ତମେ ଖାଲି ହେଲା ହେଲା ବୋଲୁଛ। କାଣା ହେଲା? କେତେବେଲେ ନାଇଁ ହେବା? ଯେନ୍ଟା ମାନେ ପଚରଉଛ। ଗୁଟେ ଗୁଟେ କରି ସବୁ କିଛି ପଚରାମି, ହେଲା ବୋଲୁଛ। ହେ, କାଲି ସର୍ପର କଥା ଫେର ପଚରାମି, ହେଲା ବୋଲୁଛ। ସେ ତୁମରଟା ପିଆଜ ଭଲିଆ ପୁରପୁର କରି, ପୁରପୁର କରି ବାହାରୁଥିସି। ହଁ, ଗୁଟେ ଗୁଟେ କରି ସବୁ କିଛି ପଚରାମି ବୋଲି ଯେ। ହଁ। ସଭା ତେନ୍ତୁଲି ବଙ୍କା, ଚନ୍ଦ୍ର ବଙ୍କା, ଦିନେ ଦିନେ ଗୁଣ ଦେଲେ ଧନୁର୍ ବଙ୍କା, ଇ ମୂର୍ଖ ବଙ୍କା ସବୁଦିନେ। ଖାଲି ହେଲା ବୋଲୁଛ। ହେ, କାଲି ସର୍ପର କଥା ଫେର ପଚରାମି। ସଖା, ହେତେଲେ କାଁ ବୋଲସନ୍? କାଁ ବୋଲସନ୍? ସ୍ତ୍ରୀ ଚ ପୁଂସି ଚ ନୈବ ତୁଲ୍ୟା କଦାଚନ ପୁଂସପରିତଃ ଘୂର୍ଣ୍ଣୟନ୍ତି। ଛାଡ଼! ସ୍ତ୍ରୀ ଗଚ୍ଛତାଂ ପଥେ ସର୍ବାଙ୍ଗ କଲ୍ୟାଣତଃ। ଆଚ୍ଛା, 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 ଆଚ୍ଛା। ପୁରୁଷ ସଙ୍ଗରେ ନାରୀ କେବେ ନୁହେଁ ତେଳ। ବାସ୍। ଗଙ୍ଗା ପରି ହୋଇବ କି କୂଅର ଯେ ଜଳ? ବିଲକୁଲ ନାଇଁ ହେଇପାରେ। ପୁରୁଷ ଅଟଇ ଜାଣ ଜଗତ ନିର୍ମାଣୀ। ନାୟିକା ଅଟଇ ପୁଂସ ପାଦ ଚାକିରିଣୀ। ତୁମେ କେବେ ବି ଆମର ସାଙ୍ଗେ ସମାନ ହେଇ ନାଇଁ ପାର। ନନିଲା, ମାହାଜି ଲକ୍ଷ୍ମୀ, ମାହାଜି ଦୁର୍ଗା, ମାହାଜି ମହାକାଳୀ। ଇ ମାହାଜି ମାନଙ୍କ ଠାନେ ନାଇଁ ହେବ ଚାହାଲି। ମାହାଜି ମାନେ ଦୁନିଆ ଦେସନ୍ ଜାଲି। ମାହାଜି ମାନଙ୍କୁ ମୋର ନାଇଁ ବଲବ। ହେତି ଲାଗି ମୋଦି ସରକାର ମାହାଜିକୁ ଆଗ କରିଛେ, ମୁନୁଷ ମାନଙ୍କୁ ଉପଦ କରିଛେ। ହେ, ତୁମର ଗୁଟେ ଚଲନ ଲାଗି ବଲି କରି। ଆଗେ କଲା ଯେ। ବେଶ। ହେ, ଚୁଇଲ ଫୁକାଲେ କହବ। ନନିଲା। ହେ, କାଲି ସର୍ପର କଥା ଫେର ପଚରାମି। ଠିକ ଅଛି। ହେ ରାଧିକା ବୋଲନ୍ତି ବ୍ରଜ ମୋହନା, କାଲିନ୍ଦିରେ କାଲି କଳଦଳନ ଯେ ସଭାରେ କହେବ ମତେ। ଆର୍ କେତେ ଗୋଟି ସର୍ପ ତାର ସୈନ୍ୟ ଥିଲେ, ତାଙ୍କର ନାଁ କହିବ ତୁରିତ ଅଚ୍ୟୁତ, ଏଠୁ ଲେଖିଲେ ଗୀତ, ଏଠୁ ଲେଖିଲେ ଗୀତ ଅଚ୍ୟୁତ, ଏଠୁ ଲେଖିଲେ ଗୀତ। ନନିଲା, ସେ କାଲି ସର୍ପର ସୈନ୍ୟ ମାନେ କେତେଟା ଥିଲେ ଯେ? ତାଙ୍କର ନାଁ ମାନେ କେଁ କେଁ ନାଁ ଯେ କହିଦେବେ। ହେଟା ବି କହିଦେବ। ଆଉ ଏଇଟା କେନ୍ ପୁରାଣରେ ଅଛେ? ହଁ। ପତ୍ରେ ଆସ ତ। ହେଟା ବି କହ। ହଁ। କଥା ଚମକଉଛି। ଆମକୁ ମିଉ କରୁଛନ୍ ନାଇଁ କେଁ? ବିଲେଇ ନି ବଲବୁ। ବିଲେଇ ବଏଲେ। ତ ସଖା, ମାଇଁ ଘରେ କାଁ ବୋଇଲେ ଜାଣିଛ? ସେ କାଲି ସର୍ପର ତାର ସୈନ୍ୟ କେତେ ଥିଲେ? ତାଙ୍କର ନାଁ ମାନେ କାଁ କାଁ ନାଁ ବୋଲୁଛନ୍ ଯେ ଜାନିଛ ବେଲେ କହିଦିଅ ନି ଯେ। ରେ ବା, ତୋର ଏନ୍ତା ହେ ବାଡ଼ିଟେ ଧରତି ଆର୍ କିନରା ଥି। ଠିକ ଅଛେ, ଶୁନୁଥ ବେଲେ ମାଇଁ ଘରକେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗଲାର ହାର, ସର୍ପଙ୍କ ନାମ ମତେ ପଚାରିଲ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗଲାର ହାର, ସର୍ପଙ୍କ ନାମ ମତେ ପଚାରିଲ। ଆଗୋ ଶୁଣ ଶୁଣ ଚାନ୍ଦ ମୁହିଁ, ଆରେ 11ଟା ସର୍ପ ତାର ସଙ୍ଗତରେ ଥିଲେ। ଆଗୋ 11ଟା ସର୍ପ ତାର ସଙ୍ଗତରେ ଥିଲେ। ସଭାରେ କହୁଛି ମୁଇଁ ରାଧା ମାଇ। ସଭାରେ କହୁଛି ମୁହିଁ। ସଖା, ସେ କାଲି ନାଗର ସାଙ୍ଗେ 11ଟା ସର୍ପ ଥିଲେ ବାବୁ। ତ ତାଙ୍କର ନାଁ ମାନେ କହେବାକେ ପଡ଼ବା। ଆଗୋ ଅକୁଟକ ମହାପଦ୍ମଟି ଜାଣ, ଶଙ୍ଖ କାଳନାଳା ସର୍ପ ମିଶିଣ, ପାଞ୍ଚ ଗୋଟି ହେଲେ ଜାଣ, ପ୍ରାଣଧନ ଆମେ ତା ଆବର କହୁଛି ଶୁଣ। ଆଗୋ କୁଣ୍ଡଲି କପାଲି ଗୋ ପ୍ରାଣଧନ, କଣ୍ଠନାଦ କଣ୍ଠ ବଳ ମିଶିଣ, ନଅ ଗୋଟି ହେଲେ ଜାଣ ସଜନୀ ଗୋ। ତମେ ଶୁଣ ଦେଇ ମନ କର୍ଣ୍ଣ। ପିଲା ତ କଳ୍ପ କଳ୍ପାନ୍ତ ଜାଣ, କାଳିଆ ନାଗଟି ଅଟେ ପ୍ରଧାନ, ଆଗୋ ହରିବଂଶରେ ପ୍ରମାଣ। ଛାଡ଼! ସଖା, ଆଗୋ ହରିବଂଶରେ ପ୍ରମାଣ, ହେ ପ୍ରାଣଧନ। ଇଟା ଅଏଁଠୁ କଲେ ରଚନା। ସଖା, ହରିବଂଶରେ ପ୍ରମାଣ ଅଛେ। ଯଦି ନାଇଁ ଜାନବ, ଯଦି ନାଇଁ ଖୁଜି ପାରବ, ସିଧା ଛକର ମାଲ ଆମର ଅଏଁଠୁ ଗୁରୁ ନିକେ ଯିବ। ଖୁଜବାର ପଚରାବ। ତାହାକୁ ପଚରାବ। ହେଲା କି ନାଇଁ ବୋଲ? ହେଲା। ହେଲା ବୋଲଛ। ହେ କାଲି ସର୍ପର କଥା ଫେର ପଚରାମି। କାଣା ହେଇଛି? କିଛି ନାଇଁ ହେବାର ତାଲି। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ଭକତର ବେଦନା ତମକୁ କେଁ ଅଜଣା, ଭକତର ବେଦନା ତମକୁ କେଁ ଅଜଣା, ତାହା ଶୁଣିଥିବି କର୍ଣ୍ଣ ପଥେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ବିନତା ନନ୍ଦନ ଗରୁଡ଼ ଯେ ପୁଣ, ବିନତା ନନ୍ଦନ ଗରୁଡ଼ ଯେ ପୁଣ, ନ ଯାଏ କାଳନ୍ଦ୍ରୀ ସତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ନନିଲ, ସେ ଗରୁଡ଼ ପକ୍ଷୀ। ହଏ। କାଏଁ ହେଲା ଯେ କାଲନ୍ଦ୍ରୀ ହତକେ ନାଇଁ ଯାଏ ବାବୁ, କହିଦେବେ। ହେଟା ବି କହିଦେବ। ଆଗକେ କାଣା ହେଇଛେ ଜାନିଛ? କେନ୍ତା ହେଇଛେ? କିଏ ଦେଲା ଶାପ ଆହୋ ଜଗନ୍ନାଥ, କିଏ ଦେଲା ଶାପ ଆହୋ ଜଗନ୍ନାଥ, ସଂଶୟ ଲାଗୁଛି ମତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ନନିଲା, କେ ଶାପ ଦେଇଥିଲା ଯେ କାଲନ୍ଦ୍ରୀ ହତକେ ନାଇଁ ଯାଏ ବାବୁ, କହିଦେବେ। ହଏ। ନନି, ପୁରାଣେ ପ୍ରମାଣ କର ବାପ ଧନ, ପୁରାଣେ ପ୍ରମାଣ କର ବାପ ଧନ, ମୂର୍ଖ ଅଧମ ଅଏଁଠୁ ଲେଖଇ ଗୀତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ନନିଲା, ଏଇଟା କେନ୍ ପୁରାଣରେ ଅଛେ? ହଏ। ପତ୍ରେ ଆସ ତ। ଇଟା କହ। ଆମର ମନକେ ଗଲେ। ନାଇଁ, ନାଇଁ, କବାଟଟା ଖୁଲବ କେଁ? ନାଇଁ ଖୁଲୁ। ନାଇଁ ବି କେରଉଁ। କାଣା ଆଜି? ତୁମର ମନେ? ଠିକ୍ ଅଛେ ସଖା। ମାଛି ହେବା ଢୁକି ଯିବା। ଆଗୋ ଶୁଣ ଶୁଣ ପ୍ରାଣଧନ, ଶୁଣ ରାଧା ମାଇ। ଆର୍ ଯାହା ପଚରିଛ ମତେ କହିବି ବୁଝାଇ। ସଖା, ତ କାଣା ହେଇଛେ ଜାନିଛ? ଆଗୋ ଦେବତାଙ୍କର କଥା ମାନି ସବୁ ନାଗମାନ ଆର୍ ପ୍ରକୃତି। କେତେକ ବର୍ଷ କରନ୍ତି ଗରୁଡ଼ ପୂଜନ। ସଖା, ଦେବତା ମାନଙ୍କର କଥା ମାନିକରି ସବୁ ନାଗମାନେ ଗରୁଡ଼କେ ପୂଜା କରସନ୍ ପ୍ରତ୍ୟେକ ବର୍ଷ ବାବୁ। ଆଗୋ କାର୍ତ୍ତିକ ପୂର୍ଣ୍ଣିମା ଦିନ ଆଗୋ ରାଧା ମାଇ, ଆରେ ଗରୁଡ଼କୁ ନାଗ ପୂଜା କରନ୍ତି ଗୋ ଯାଇ। କାର୍ତ୍ତିକ ପୂର୍ଣ୍ଣିମା ଦିନେ ସେ ଗରୁଡ଼କେ ନାଗ ପୂଜା ପ୍ରତ୍ୟେକ ବର୍ଷେ କରସନ୍ ବାବୁ। ତ ଦିନେ କାଣା ହେଇଛେ? ହେଲେ ସେ କାଳିଆ ନାଗ ନାସ୍ତି କଲା ମାଇ। ଆର୍ ସବୁ ପୂଜା ଦ୍ରବ୍ୟ ମାଇ ଗୋ ଖାଇଲା କ ଯାଇ। ତୁମେ ଯେ ଗଲେ ପୂଜା କରି ଯାଅ ବେଲା, ଆର୍ ସେ କାଲିଆ ନାଗ ନେଇଗଲା, ଆର୍ ଯେନ୍ ପୂଜା ଦ୍ରବ୍ୟ ମାନେ ରଖିଥିଲେ, ସମସ୍ତଙ୍କୁ ଡରେଇ କରି ସେ ପୂଜା ଦ୍ରବ୍ୟକେ ଖାଇଦେଲା ବାବୁ। ଆଗୋ ତାହା ଦେଖି ଗରୁଡ଼ ଯେ କ୍ରୋଧ ଭର ହେଲେ। ଆର୍ ସବୁ ନାଗ ମାନେ ଯାଇ ପାତାଲେ ଲୁକିଲେ। ଆରେ ହେଲେ ସେ କାଲିଆ ନାଗ ରହିଲା ଗୋ ମାଇ। ଗରୁଡ଼ ଡରେ ପଶିଲା ଯମୁନାରେ ଯାଇ। ସଖା, ସବୁ ନାଗମାନେ ପାତାଲେ ଲୁକିଦେଲେ, ଆର୍ କାଲିଆ ନାଗ ଯମୁନାରେ ପଶିଗଲା ବାବୁ। ତ ଇ ସମୟକେ କାଣା ହେଇଛେ? ଆଗୋ ଏକ ଦିନେ ଯମୁନାରେ ସେ ସୁରଭି ଋଷି ଆର୍ ସ୍ନାନ କରୁଥିଲା ବେଲେ ଶୁଣ ବିଦୁମୁଖୀ। ତ ଦିନେ ସୁରଭି ଋଷି ଯେତେବେଲେ ଯମୁନାକେ ସ୍ନାନ ସାରି ଯାଇଛନ୍, ଇ ସମୟେ କାଣା ହେଇଛେ? ଆଗୋ ଗରୁଡ଼ ଯେ ଝାମ୍ପ ଦେଇ ମାଛ ନେଉଥିଲା। ଆର୍ ଅଧା ସ୍ୱର୍ଗରୁ ସେ ମାଛ ଖସି ପଡୁଥିଲା। ତ ଗରୁଡ଼ ପକ୍ଷୀ ବାବୁ ଝାମ୍ପ ଦେଇକରି ଗୁଟେ ମାଛକେ ଧରିକରି ଯେତେବେଲେ ଉଡ଼ି ଯାଉଥିଲା, ସେ ମାଛଟା ଅଧା ସ୍ୱର୍ଗରୁ ଯେତେବେଲେ ଖସି ପଡୁଛେ, ଆଗୋ ପୁଣି ଝାମ୍ପ ଦେବା ବେଲେ ଆଗୋ ରାଧା ମାଇ। ଆର୍ ଶାପ ଦେଇଛନ୍ତି ଋଷି କହିଲି ବୁଝାଇ। ପୁଣି ଯେତେବେଲେ ଝାମ୍ପ ଦଉଥିଲା, ସେ ସମୟକେ ସୁରଭି ଋଷି ଶାପ ଦେଇଥିଲେ ବାବୁ। ସେଥିଲାଗି ବୋଲି ସେ ଗରୁଡ଼ ପକ୍ଷୀ ସେ କାଳନ୍ଦୀ ହ୍ରଦକେ ନେଇଯାଏ ବାବୁ। ହଏ। ଆଗୋ ଯଦି ଅବିଶ୍ୱାସ ଅଛି, ଆଗୋ ପ୍ରାଣ ଧନ। ଆର୍ ବ୍ରହ୍ମ ବୈବର୍ତ୍ତ ପଢ଼ିବ ଗୋ ଅଏଁଠୁ ରଚନ। ସଖା, ଏବେ ହେଲା କି ନି ପଚରା ମାଇଁ ଘରକୁ? ଇହାଦେ।